ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ተቅሰበዩ። ማውዝ ዲብ እዴነ። ይኸው ታገሉኒ፣ ሰምሰረት ታይሰኒ። በዐላ ቀልባሪ፣ ለበራ አታሊ። ስያሐት ሐዋላት፣ ከሽከሽ ሊበል ማላት። እብ ዐቀል ንታሌ፣ ዕሽት ወሕዋሌ። ህዳይ ወስመያት፣ ኤማት ለውቀት ወሐያት። ገሃዊ ወባካቱ፣ መሓብር ወአድጋማቱ፣ አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጥዓሚቶ፣ ድጉም ወሐካኪቶ። አሳክርክሪ፣ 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 አሳክርክሪ። ሰላም ዐለይኩም። መርሐባ ዐለይኩም ወሰላም። ጋሻይ ከፎት እንዴ ትበገሰ መጸኒ ሀለ። መርሐባ፣ መርሐባ። መርሐባ ኑሬ። መርሐባ። መርሐባ ብኪ። መርሐባ ሰላም። አርሕቢ፣ አርሕቢ። አርሕቢ ገሰይ። መርሐባ። ገሰይ፣ ገሰይ። አኽባርኩም? አለይኩም። ከፎ ህሌኩም? አልሐምዱሊላህ። ዐድ ከፎ ሀለ? አልሐምዱሊላህ፣ አልሐምዱሊላህ። ሽክር ትግበእ እግሉ። ኖስ ዮም ፋቅዳምኩም ዐልነ ንትፈከሪ። ሰኔት ትፍቀደኪ፣ ሰኔት ትፍቀደኪ። ሀላስ መጸኮኪ በቃ፣ መጸኮኪ። ዘህራ አኽባርኪ? መርሐባ። ደሐን ከፎ ህለው? ህሌኩም እንቱም? ጀኒት ደሐን ቶም? ዐድ ከፎ ህለው? አልሐምዱሊላህ። አልሐምዱሊላህ። እስኪ፣ እስኪ ሰኒ፣ ሰኒ። እለ ሔሳስ ቱ። ማሻአላህ። ዮም ዓመት ለንዋይና ናፍዕ ይሀላ። ከሕድት እበ መጸናኩም። ረቢ ለሀበኩም እንቱም አባይኩም ሕድት ኢትሀይቦ። ሕነ በስ ኖሱ ከየነ ዲብኩም። ወሊ ሪሻይ ይብለከ እክለ ዐድ ጌሰ ብዳመ ትገይስ ህሌኮ ልብለና እንዴ ለአስእለና ገይስ ገብአ። ዲኮን ገሌተ ሐቤቴን ለገበስ ቤዘት በስ ወለደና ዲብኩም። ኢፋል። ክምሰል ኢቲበሊ። ላመ ህቱ ለሀይበናተ እምበል ናይኩም ተ። ደሐን፣ ደሐን ግድ እስነ ሐዜኪ። አዜ ጀበነት ግን ስቴት ሰነ አስተርሐ ግሌ። ኢፋልኪ፣ ኢፋልኪ። አነ ሻፍገት ህሌኩ። አይወ። ዮመተ ሽቁል ዐቢ ቡ ማጽአምኩም። ያ ለጢፍ ሽቁል ዐቢ ከፎቱ። አምነ ሕቼ ሕምት እንዴ እንተ ማጽአም ህሌና። ወመረ ተዐበት ወለ ዕያደት ንእሮተ እተሊ። ያ ለጢፍ፣ ከላስ ምሽክለት አለቡነ አዜ እንገይሰ። ላ፣ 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 በነይ ህሌትኒ። በኪተ ሕቼ። ወወለታ ለዐባይ። ወክልኦት ውላዳ። ወነዓልታ። ወብእሳ። ወሐማታ። ማጽአም ምስለ ህለው። ወአቡኪ ዐሊ ወድ ሕመድ ሄኒ። ምስልኩም እግል እፍገርት ዕያደት እግል እትረአ ቤሌና፣ ከምስልና ማጽአ ሀላ። መረ ልስዕል ወገሽገሽ ልብል። በስ አዜ ሕልብዬ። እለ ነብራሆም ወእሊ መስከቦም ዲብከ ሀላ ሰልማ። ያ፣ ህቶም ልጽንሖ እግልኪ። ወአምነ አባየ ከፎ ረክበት? አምነ በስ መረ ተዐበት። ወእተ ዶሎም አርገደወ። ወድዕፍ ናይ ደም ብዲበ ቤለውነ። ለሆምግሎቢን ናየ ሄኒ ሳብዕ ቅጥረት ጸንሐ። አዜ ደሐን ቱ በስ እመት እሎም ለምስልነ መጽአው ለኔቴ። አወል ሂሞግሎቢን በሊ ዞር ሕቼ። ወሐረ ሰቡዕ ቅጥረት ኢልትበህል፣ ሰቡዕ ደረጀት በሊ። አነ ስምዒኒ ለአመት ኩለ ለምስልኩም ማጽአት ህሌት፣ ሕምት ትታለ ህሌት፣ መምሀረጃን ልትሐደር ማጽአት። የአግንዐው ምነ ክእበ ተለወ። አዳም ሐቆ ሐመ ሄኒ ሞት ሀለ ወሐዮት። አነ አዜ ግድም ለአመት ለብዕደት ኢከሰኒ ዲባኒ። እለ እሲት ለሕምት ለህሌት እንቲ ወእምኪ ወሕትኪ ላኪን መርሐባ ብክን እት ርእሽ ረፋዕክን። ወሐረ አቡከ ዐሊ ወድ ሕመድ ስዕለት እባ ገሽገሽ ልብል ህላ ትብል እትለ አካን ኮፈን ህመጹ። ገሽለት ሐተ እባ ጅልፈት ግል ውዴናቱ። ሄሄ፣ እያ። ከምን ቤት ሪሻይ ወኬን አያ እግል ሊጊሶ። ኖሱ ሕነ እሊ ሪሻይ እንደ አተሳልነ ዲቡ ተለፉኑ አበ እግልነ አያ ጌሰ። ሪሻይ ላቱ በስ አካን ሸበከት ለአለበ ዲበ ጋይስ ህላ። ወሐረ አነ እግል ተአምር ለቤቼ ከመ ትርእየ ህሌኪ ጨባብ ተ። ምን ክልኦት ነፈር ወለዐል ክል ርእስ በስ ክትጽበጥ ኢትቀድርኒ፣ ተስተሕምልኒ። ሕልብዬ፣ ፈጅር ወሰብ ከፊ ወምሰ ዝላም መጽእ ክመ ልትበህል። እሊ አዳም ሰሩ ገሌ እት ከራሲ ወሰሩ ገሌ እት ምድር፣ ሰሩ ገሌ ሄኒ እሊ ግዋሬኩ እት ነአሳኩ። እንቱም ክምሰላ ምን ወዱ ገበይ ረቢ ተ ዝሆር ሕቼ። ምድርኩም ፋይሕ ወጋድምኩም ፍቱሕ ቱ። ሕነ ላኪን ትርእየ ህሌኪ ለቤት እባ ጭብ ኖሱ ሓለት እተ ይህሌነ። ገድም ደሐን ቱ ምግል ኒዴ ለቤለ ጭበበሌ። ኖስና ለሐንቴለ ዕጨይ እቱ እንሰክብ ለምድር ከረም ገብአ ዲብና እንዲኢኮን። ዝሆር ለህግያየ ሰኒ ፍጤነ። አነ እግልኪ እብለ ይህሌኮ ሰምዒኒ ህሌኪ። ለአመት ለብዕደት ህዬኒ ሐቆ ለሕምት ሕክምና አብጽሓመ ህለው የም ይምዋሞም ልውደው። ነፈር ተ ከዐዱ ልጊስ። አነ እለ ይእብሎም ተ። ወእንተ ሐቆ ኢትትከቤቶም ገእኪ ሄኒ ኖስነ ገሌ እንባስር በስ። ዛህራ፣ አነ ጭቤት ወዴኒ ተለ ዲኢኮን አረይሞም ይህሌኮን ሚ ትገብእ ህሌኪ? ደሐን ቱ። ሰኔት መጽባብሓት። ወለ ሐቲ እበ እት ከልዐት እሊ። ምስል እሲት እለ በስ ግረ ከይሐበን ማጸቼ ህሌት። ሚ ኢደአነ? ፈሲለት እበ እንደ መጸተነ ሚ እባስር? ነጃት፣ ግድም ሕናማ ውሎም አቅራብ አብ ሕሴን ረቢ ልስነ ዲብነ። አዜ እግለ ሕምት ነብረ አብጽሕ እግለ፣ ወእግለ እናስ ለዐድ ገይስ አካነ እተ ቡሳት አብጽሕ እግለ። ስምዒኒ ሐልቶ፣ ክመ እግለ ተአምሪ አነ በዐል ሽቅል አነ፣ ወዮም ብዛት ሄኒ እጅትማዕ ህለ እግልነ። ወለናብራ ሄኒ ሰዓት ሐተ በጽሕ እግሎም፣ ወለእናስ ሄኒ ወስል አምር ያኺ። ኢቀባኪ፣ እሎም ሐረ ዐድ እንደ ጌሰው እግል ለክፍኡናቱ። አዜ ሕልብዬ እጅትማዕ ተዐሪ እቡ፣ በስ እሎም ጊሲ። ሐልቶ፣ ምን ለክፍኡነ ምን ነቅስ ምኒነ፣ ስጋት መዓጭም። አነ በሽቅል እግል ዐሬ ሽቅል እግል ጊስ። ከአነ ምዶል እንደ ሐዜክዎም። ሐልክ ላኪን ጋሻ መጽአ ምን ገብእ ኬር መጽእ ልብል ከክርበት ለርኤነ ሀላ። ወአነ ኖስ ለጼናሀ ዕያደት ሰበት ኢፈትያ በረመት ተህርስ እቼ። አነ ፈቀድክዋ ኢኮን። ርእዩ ለእክል አፎታች። አላ ሐልቶ ማዲ። ስምዒኒ ሐልቶ። አወል ለእሲት እተ ዕያደት ሕመት ለህሌት ብእሰ ዲብ አድብር ደሀብ ለሐንፍር ሀላ። ወእብሊ ህዬ መካስቡ ለአተ ለእግል ተአምሪ። ወሕነ ህዬ ምን ሽቅልነ እግል ንትዐጠል ተሐዜነ ህሌኪ። እለ ላዝኩር ረአሱ ኢትገብእ ሐልቶ። አሃ፣ እሎም ቶም ጀማዐት ዛት ለእትሱል ቤሉ። ተአኸርኮ አነ ጌሱ። ጌሱ ሐልቶ። ግሉል ምጋሩ፣ ሕግሉል ጋሩ ለመሰላተ። አብ ሕሴን ምጋሩ፣ ጆከት ጋረ። ያ ለጢፍ። አዜ ግሉል ቴልኪን እግል ሊበለኒ። ሕሴን ሀለ ገብእ። አፉዬ ትም ተዐለም። ዲብ ገዘር እግል ኢትጽደፍ እግልከ። በል ሰልመ። ዐድ ዐቢ ሰልመ እግል ልጋንሑኩም ማጽአም ዐለው? ወግንሓት። እግል ግንሓት ማጽአም ኢሎ መልሀይ። ዛህራ እብ ሕተ ሕምት ወቀቢለታ ታመት እበ ማጸት ህሌት እግል ተአምሪ። ወለ አመት ኩላ እንሰር እግል ዒረክ እባ ቴለተኒ። ደሐን ሐቆ ማጽአም ዐለው፣ ሕናመ እግል ንጋንሖም ሕሻኪ። እግል ሚ መጽእ ህለው? እሎም ሱግ እግል ልዛወሮ ማጽአም ህለው። ሐር አነ እግል ተአምሪ፣ እምበል እለ እሲት ለሕምት ህሌት፣ አመት ለብዕደት ወላ ኢከሰኒ ዲባኒ። ኢቲበሊ ሰልመ፣ ሰብ ዐድነ ከምሰሉቶም፣ ትፈደል፣ ቀደም በል፣ አርሕብ፣ ወናይ ፈንጎሕ ረቢ ለአምር ልብሎ። ወፍዕለን አማኖም ቱ። ሕናመ ከመ መንበረቶም ኒደ እግሎም። አዜ እንቲ ኢትክፍኢ ዲቦም፣ ሰሮም ዲቤ ሳርሕዮም። የቡ የቡ ወለ ይብሎም ተ ለላቱ። ፈጅር ዐድ እንደ ጌሰው፣ ዐድ ሪሻይ ወዐድ ክሜል ጄራን ሕት እንደ ቤለው፣ ደዓያት ወዱ ከ10 መረት መጽኡነ ሌጠ። እሊ እትኪ በይንኪ ኢኮን ሰልመ፣ ለቤትናመ ሕና ፈንድቅ ተሕሻኪ። ላኪን ምን ሊደው፣ እትለ መዲነት አምበሌነ አዳም አለቦም፣ እግል ንስደዮም ሀላነ። ደሐን ደሐን፣ እንቲ እግለ ምን ወዲ ሕሻኪ አብያት ፋይሕ ብእኪ፣ ወእሲት ታጅረት በዐል ድካን እንቲ። አነ ላኪን እምበል እለን ክልኤ ቅርፌተት ማ አብያት ብእካ አዳም አመጽእ ወዲታት ህሌኮ። ልብ ልፌሕ እንዲ ኢኮን፣ ለቤት እለ ትከፌኪ፣ ወሐራይ ማሻአላህ በሊ ሰልመ። ደሐን ቲ እንቲዲ፣ አስል ሐሳደት አለብነ። ማሻአላህ ለልብል ሓስድ ቱ። አነ ሓስደት አነ? ይእቤ፣ ላኪን ስነው ወገበይ ረቢ ጽበጦ እብለሊኩ አነ። ደሐን ወዐሊ ብስኮ። የለ ደሐን ወዐሊ። ድቦ ትርኤ። አነ አክል ክሜል ሰማጥ ማላቱ አብያት ብእከ ክነ ትብል። أهلا وسهلا زهرة، كيف أخبارك؟ كيف حالك؟ تمام؟ مبسوطين؟ الحمد لله. ما شاء الله تبارك الله። ዮም በስ ምድር እንተ ሐቆ ካየክዮ። እላተ ጊመት ጻብጠት ህሌት። በስ ማይ ጸዕደ እግል ካይዶ ትብለኪ። ሐሬ ምጽአት ናይኪ እግልና ፈራሕ ወእግል ገሌሆም ከራህተ ክም ትብል ህሌኪ። እንቶም እሎም ሰሮም ትብሎም ህሌከ። ቃብየት እንዴ ገብአኪ፣ ፍሌናይ ወፍላነት ኢትሕዜ ኢትና። አምረቶም ህሌኪ፣ ማ ዐሌነ ዘይ ምኖም። አክባርኪ ምን አየ ወእስክ አየ? አነ መሌ ምን ዐድ መጸኮ፣ ወሕቼ ሕምት እበ ማጸት ህሌኮ። አዘ እትለ ስምጥ ለዕያደት እግና ለገብእ ፍንድቅ እትሕዘ ግና። አሰናይ ረከብኮ ካን ወሰ ሾቅርት ዐልኮ። ፍንድቅ? እት ባክ ዕያደት? ፍንድቅ ሀለ፣ ጃህዝ፣ ጃህዝ። ፍንድቅ፣ እለ ባክ ዕያደት ሀለ። ፍንድቅ በስ ዱሉይ ሀለ፣ ምሽክለት ትትበህል አለቡና፣ ኢለ በስ ተሐለለት። ፍንድቅ ምን ልትበህል? ውበያ ሀለ ሆይ ተሐብረኒቱ። ፍንድቅ ምን ልቡሎ? ሱኣል ሕሉ። ፍንድቅ ዓኢለት ዐድ ሪሻይ። እንቲ ዛቱ ሰምብክ ዲቡ። ተምሪ ሌኪ፣ ላኪን ለመዲረት ለናዩ ሽወያ ሰልማተ በስ። ያ ሼክ ሱብ፣ አነ እብ አማን እትሃጌከ ህሌኮ። እብ አማን ፍንድቅ ሐዘ ህሌኮ እብለከ ህሌኮ። አነ እብ አማን እትሃጌከ ህሌኮ። ለፍንድቅ ሰልመ ሚ ገብአ ዲብኪ? አለ በዝሐና ዲበከ ኢትቀድረነ እምቤ። ደሐን ደሐን አናመ ቃብያ ህሌኮ ሰልመ ማዕና ከኢደንገሰት ለአዳም ትትዋነኖ። ዲኮን ዐሌ ከለ ያኺ ቤት ርሒብ ብቱማ ሚ ምሽክለት ብዲበ። ሐር ሄኒ ረይ፣ መሳሪፍ ናይ መሳሪፍ ወናይ ስራይ ሰላዲ ወመዋሰላት ናይ ፍንድቅ ግትወስኮ ዲቡ። ዔብ ኢኮን እላ። ያኺ ለአዳም ደነሰክዮ ጠዋል እተ ቤት አትዮ። ቤትኪ ተማም ምን ትገብእ ህሌኪ? ላ፣ ለህተ ላቱ ኢትዋነነተነ። በስ በዝሐነ ዲበከ አነ ኖሼ ተአሰፍኮ ምነ። ኖስኪ ተአሰፍክ ምነ? ደሐን ምሽክለት አለቡኑ፣ ላዝም ፍንድቅ ሐቆ ትበይ። ምሽክለት ትበለ አለቡኑ፣ አነ ኖሼ ረክብ ከአተስል እትኪ፣ ላኪን እንቲ በስ ለሰላዲኪ ለአዳሊ። መርሐባ፣ ኬር ትበሊ። መርሐባ። ተፈደሊ። ስሜኒ መለይ። ያኺ እንቲ ሚ ቱ ለናስ ለአካነ እተ ጉስለ ያብጽሐክዩ? ወለ እሲት ለሕምት ዴሕ ከእተ ሕምናት ወነብረ ያብጽሐክዩ? ለምን ገብአኪ? ስማዕነ ሃሽም፣ አወል ዮም አነ እጅትማዕ ዐለ እግልዬ፣ ወነብረ እግል አብጽሕ እግሎም ኢቀደርኮ። ያኺ በሐቴ ተዐበውና ያኺ ምን ገብአ። ተዐበውና፣ ሀ? ላኪን ዶል እበ አክያራቶም፣ እማዕሮም ወሔሳሶም ፈሐሞም መጽእ ትላወቀ እግሎም ዐልክ እግል አስእለኪ። ወእተ ዐዶም ቶም ዶር ዶል እንገይሶም ሜነቶም እብ ላውቀት ተፈርሐት ልከበቱነ። ምን ገብእ ሌኪ ነጃት ዐለይከ? ስማዕነ ሃሽም፣ አወል ሰዳይት ሕሙም ዋጅብ ቱ እግል ተአምር። ላኪን ለአዳም ምሶም ለመጽእ ላተ ለትዕበና ህለ እግል ተአምር። ወዛት ርኤከ ምን ናይለ ጋሻ ጋሾታት አካጊብነ። ሚ ቱ ናይ ጋሻ ጋሾታት ትብል ህሌኪ? ናይ ጋሻ ጋሾታት አሰልፍ ኖሶም መጽኡከ። ወሐረ እግሎም እግል ልግልሖ ብዕዳም ልጀምዖ ወሴመ ይወዱ እግልከ። አዳም እት ቤቱ ዕርፍ ወቀሱነት ለሐግል ገዳምከ። በስ እሉ ኩሉ ትብለው ለህሌክኒ መጣማዕት በስ ብዕድ ተርጀመት አለቡኒ። እግል ኦሮ ግዶ አርትዖት ወሰዳይት ሄኒ እግል ርሕከ ከይረሎት ይመ። ደሐን ደሐን ሃሽም። እንተ ከም ሀዴከ ወእሲትከ ከም ጀረሰት አስክ ፈንዶም ግትንቶም ትን። ዘክረ ለህግያይ እግል ተአምር። ሄቡ በሪ ሸባብ እለ መደት እላ እታ ትሀደ ህሌት። ፍላነት ህደ ምን እምቤሉ ሕቼታ ኖስከ አምጽእ ምን እምቤ ዱሉይ ህሌኮ። ከረ ሃሽም ላታ ሕማም ሼኮ ሱግ ማጾም ኢልሀለ እንፈርህ ህሌና። ረቢ ልርዳእነ በል ገደምክ በስ። ይመ፣ አወል እቼ ኢትፍሪ ወተአሸፍግ ለቤን አነ። ሐርቴኒ ንእናስ አስክ እለ ሬኪ ይመ። አስክ እለ ኢጠለቀ ወልድ ቤላ ቤቢ አላ የርሐሙ። በስ ፈረት ሐቆሌት። ትጃህ ነጃት ዲያ እንፈርህ ህሌነ። በስ አነ ወብየተ ጃምዕ እንደ ጊስነ ወለነ ሀደው ምነ እንብል በስ እግል ነርማቅ ቅባት። ተዕባን። አነ ምን ኩሉ ለትአከድ ይቤ፣ ሰሮም ገሌ ጋሻ ዲብ ቤትከ ዲብ እንቶም ምራድነ ኢረከብነ እንደ ቤለው ለትቃጠበ ዲብከ። ወሰሮም የሐልቶ። ያኸ አነ በርበሬ ኢፈቴ ወዐደስ ኢበለዕኒ። ሸፈት ረቀቅ ሀብኩምኒ ከብሪት በልዔኒ እንደ ልብሎ ጀርሱከ። ወምን ኩሉ ሄኒ ሸሀር ካምል እግላ ማጻም ዲብ እንቶም ሸፈት ኢለክሞ ወምላየት። በስ። ያኸ እግልነ እንደ ደምነውቱ ክምሰል ልብሎ ህለው። ሕና ትማመ አዳሞም እንት ማጥሙሰት ሐርግ ለስለኪ። ሐር ሕና ሐቅ ውሉድ እንገይስ ሸፈት አምጻኩም ወይ አምጻኩም ልብሉነ? በር ወመዲነት ሐተ ኢኮን። ሕነ አብያትነ ጨቢብ ወአዳምነ ብዙሕ ቱ። በር ላኪን ድገ ሓድር ትገደምከ። ደሐን ደሐን ሐልቶ። ዮም ጋሻ መጤና ምን ገብእ፣ እተ ዐለት ሃሽም ግን አስኩቦት። በስ። እንተ በስ መስከብከ ሕዘ። ወሐር ህዬ እንተ ሃሽም ወልዬ። እንጌረ ይሰንክት፣ ጽበሕ ይሸቄ፣ ቡን ኢትወዴ፣ ሕክምና ኢትትለአክ። እበይ ትብላይ አለብከ። ላኪን አነ እሰዴ ያ ጀማዐ። እሚ ሰዴ ሃሽም እሚ። አነ እብ ደሚርዬ። ሰላም ዐለይኩም። መርሐባ ዐለይኩም ሰላም። ሐልቶ ጋሻ ማጽእ እለ ወእሊ ጋሻ ሄኒ እተ ዐራት ሃሽም ግና አስኩቦቱ። በስ አሰናይ ጋሻ መጽአ እንዲ ኢኮኒ፣ ወዲብ ዐራቼ ሰክብ፣ ወዲብ እምዬ ሰክብ፣ ወዲብ ዐራትከ ሰክብ፣ እዘ በስ እንከበት። ትፈደል፣ መርሐባ፣ አርሕብ። መን ለከ በርከ ምን ከበር ዲብ ተዓዝመና ዐልከ? ከበር ማለይ፣ ከበር ሕፉን እብ ማጽእ ከሌኮ ዮም። خبر خير إن شاء الله، ፌርቆ ምን ካበስ። ያረይ ኸበር ኢልትሰተር ማጽእ ሀላ እት ልወርወር ናይ ዓይለት ዐድ ሪሻይ ግቡ ምኑ ቅርጢት ከበር። ምንኮር፣ እዚ ህዬ ከበር ናይ ዓይለቼ ብካ መጸና ሀላ? አለ ከበር፣ ከበር ናይ ዐድካ ኢኮን፣ ንሕነ የሚን ብላይ ከበር ናይ ከርሸትከ ብነ ያ ሪሻይ። እሊ ሐንገልከ ለእበ አጽሙር ሹሹር፣ ወእሊ ልብከ ለመዋዲት ሰልመ ናድድ። ያኺ ሓድርናቱ እተ ምስካብና ትነአማድድ። እላ ለትለከቶ። ያኺ ምትቢለከ ሳክት ጀው ኢቲበኒ። ከበር ምን ብከ ሀበነ፣ ወምን አለብከ ሄነ ዓይለቼ በይት ታገትን በል ዘንበስ። መለይ፣ ሐቆ ሐዜካ ውን ፌርቆት ከሌጠ። ሕነ ዮመቴ ፍንዱቅ እት ነሐዘብ ዕላም ሕነ እግል ዓይለትከ። ሚ? ዓይለቼ? ዓይለቼ ማ ሐቴ ከዲብ አካናተ ለማ። መለይ፣ እንተ ሰፈር ጋይስ ሰበት ዐልከ ሐተ ዳሊ ህሌከ። እሲትከ ለዐባይ ዘሀረ፣ ሕተ እንደ ሐመት ያኺ፣ እትሊ ሙስተሽፈ ማጸት ዐለት ከፍንዱቅ ሕዜ ቤለተኒ። ከእግለ ፍንዱቅ ሐዜ ዐልኩ። ስመዕ እተ ሐመት። ወሐሬ እሲቼ ቤቼ ዲብ ህሌት ኮ ፍንዱቅ ትትመዬ። እሲቼ ወሐማቼ ምን ቤቼ በረ ሐቆ ትመየያ ይህሌከ ኢትብለኒ? አየ ለያዜ። ደሐን፣ ደሐን፣ ደሐን እንተ ዲ። ደሐን፣ ደሐን እንተ ዲ። ሪሻይ ሕዬ፣ ምን እናስ ምሉክ በስ ቀብር ለሐይ፣ ሰራሐ ገስለከ። ያኸ እናስ ያነ ትቀበረ ምን ገብእ ልትራስዖ ኩሉ ፈቅዶ ልቡኒ። ወሀለ ምን ገብእ ላኪን እብ ሐዋኒት ወከይ ሐበን ሌጠ ልትፈቀድ። አዜ እንተ ክመ እለ ትቤ፣ በስ ይሀለዮት ወሔሴከ፣ ይሀለዮት ወሔሴከ። መለከ ከሌከ። መሌ ምን ትብል ከንተ፣ ምን ቅሽን ዲብ ቅሽን ትትዐዴ። አስእለኒ አየ ሀለ ያብለከ ሌኮ። መሌ፣ እሲትከ ዘሀረ፣ ፈሲለት ካምለት ናይ ሐመይም ወሕያያም እንደ ጻብጠት፣ ክማም እንሰር ገብአት። ወታመ ፈርዐከ ኬን ቤትከ ባጽሐት። ላኪን ገጽ ሰበት ኢረክበት። ያኒ ኑግ ኑግ እት ትብል ፍንድቅ እት ተሐዘ ዲብየ ዲብ ደብር ሕረም ሼከ ሱግ ተለው ትቤ። ወአነ ፍንድቅ ሕዜ ቤለተኒ ወፍንድቅ ሐዘ እግለ ቤለ ዐልኮ አልሐምዱልለ ዛቱ ረከብኮ እግለ። ወለ ናይለ ተዐብነ እሲት ሀቢነ ብህላም ኢነውር እትለ ክሬነ ሀበናቱ ምን ከን ሐዜ። ስምዐኒ፣ እሉ ትብሉ ለከ ኩሉ ኩሉ የምኑን አነ። ኦሆ ቤት አተያ። ማለ ፍንድቅ ገይሳ። ቤትነ ጌሰያ። ላኪን እንጉ ጸንሐይን እተ እንጉ። ሚ? እንጉ ትብለከ ሳልማት አገብእ። አነ ፍላነት ይእበ፣ ላኪን እንተ ሐቆ ኖስከ እተ ረአሰክ ከሬከ፣ ወለት ዐርዋን ሃዲ ክም ህሌከ ኖስከ ሸሀድከ። መዓ ሰላመ። እዚ አክደም ከበርከ ልግበእ፣ እሊ ከበር ተአዝመነ ዐልከ? እለ ምሽክለት ለኢባልሐኮ ምን ገብእ ህዬኒ፣ ሪሻይ ትበለኒ። ከአዜ ዲበ ትቀጸበ ሌከ ዲብ ከላስ። አላሁ አክበር ትግባት ከሪሻ። ያረ ኢላ ደፋራስ ልዞም ምኑ ምንከ ሳልማ። እበ ረዪም ንሳላብ ምን አጫዕታከ ምን ገብእ ወባ ሐለዊት ዕንታታ ተሐብረረታከ ተአቃብለኒ መስለኒ ወእት ካልእ ሰቲ አላ። ዮብ እንደ እኩይ ረከብከ እናዲ። እግል ዐድ በሀ ጌሰው በህለቱ። እንተ አክልሰው ጋይሳም ገብአ? ላ፣ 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 ምዶር እግል አክልሰው። የቡ ከፍአከ፣ ከፍአከ አና። አይ፣ የና ሪሻይ ሰምዐ ምገብእ በስ ዕምሬ እግል ሓጭር ተዘ። ሚ ቤ? እግል አክልስል ዲበ። ተለፎነ በስ ረፍዑ ይህሌ። ሰልማ፣ መርሐባ፣ መርሐባ ብኩን። መርሐባ ብኪ። ከፎ ማይኪ? አልሐምዱሊላህ። አኽባርኪ? አልሐምዱሊላህ። ሚ ቱ ደሐንኪ ቱ ሰልማ? አበይንኪ ተሃጌኪ? አላ በኩት ሕቼ ብላ ካን ገሌ ዘህራ ወሕተ ይርኤኪ? እስዋ ዘህራ? ዘህራ እም ዕያሉ ለዐባይ እግል አብ ዕያልና። አሃ፣ ዘህራ። አይዋ፣ እት ሱግ፣ ምስል ሼከ ሱግ፣ ፍንድቅ ወገሌ እግል ሕዘ እግልኪ ልብላ ከባክብ በዐለ። እንደ ሼከ ሱግ፣ ዕምር ልሕጨረቱ ወፈናድቁ። ከላስ ጽንሒኒ እግል አተስል ዲባ። የቢ፣ የቢ፣ የቢ። የቢ እኩይ ረከብኩ፣ በስ ተለፎና ላቱ በስ ረፍዒ ህሌትኒ። ተለፎና በስ ረፍዒ ህሌትኒ ኩረእሱ። ሚ ቱ ሚ ገብአኪ? ወሐሬ ህዬ፣ ዘህራ ለፍንድቅ እግል አዳመ ተሐዜ ዐለት ወላ እግል ርሐ? ላ፣ ላ፣ ለቤትነ እንደ በዴት ምነ፣ ከእስክ ለቤትነ ትረክብ ለቤት ለፍንድቅ ተሐዜ ዐለት። ያ ለጢፍ፣ ቤት ለአልፍ መረት ማጸታ፣ ክፎ በደ ምነ። ያ በኪታ ህዬኒ፣ ደሐን አዜ አነ እግል ሕዘዮም ቱ፣ ላኪን እንተ እብ ገጽኪ ሪሻይ ረከብከ ምን ገብእ፣ ሰልመ ለዐድ ለዐብ እንደ በዳ ምና፣ እንደ ተአንጎገ ምን ዕያደት ዲብ ዕያደት እብ ነብረሃ፣ በዲር ግርፈት ነገ ትረከብኳ ቤልየ ዐሌከ ለዜኪኒ። ጠዋሊ፣ ከላስ ሰልመ አርወሐተ እንደ ፈግረት፣ እብ ዐድኩም እንደ ሻቀለት ኬን ወእንሰር ትብል፣ ተአንገዋግ ዐለት። አይወ ድራርየ፣ አነ እለ ቤልየ፣ በስ እንተ አዜ ደሐን ወዐለ ከላስ ግስኮ። ስምዒ ነጃት፣ ግረ እለ ምን እለ ቤትነ ምን ንጋሾታት ዳገንኪ ምን ገብእ፣ እለ ቤት ትንበሪ ኢኮን፣ አነ እግል እዳገነኪ ቱ ኖሼ። ምን እንተ ከዳገነኒ ሃሽም? አወል እለ ቤት ቤቼ ተ እግል ተአምረ። ሐዜኮ እነብር እተ፣ ሐዜኮ ህዬ ገይስ ምነ። አስምዒ፣ ሕነ እንሳንይን ሕነ፣ እንቲ ላኪን ረሕመት አለብኪኒ። ሕነ እግል አዳም እነብር ወእንቲ እግል ድረጽኪ አጋሕፎት ዋሕድ። ኖስከ አፍጋሕፎት እንተ እግል ተአምር። ሕነ ጋሸ ነአበይ ይሌናን እግል ተአምር። ላኪን ለጋሸ ሐቆ ዋጅቡ ኢለአምር ልትአቤ። እንተ ዛቱ ኖስከ ምነ ጂብከ ናይ አተቡስ ሃይቦም ተአምር? ናይ አተቡስ? ያኸ ሙሽ እሊ ቀሊሌታይ። አነ ሙሽ ናይ አተቡስ መአሰሰት ናይ እንሳንየት እግል አስስ ለዐል ወተሐት እብል ህሌኮ። ወእንቲ ከማን ዲበ መአሰሰት ክም ሸቃሌት ሐስብከ ዐልኮ። ላኪን እበ ረአይኪ ለህሌኮ እንቲ ሙሽ ሸቃሌት ከላኩ ወከለ ሰልመ ለተዓቅብ መአሰሰት እግል አስስ ሐዜ ህሌኮ አዜ። አወል ማሻአላህ አፍ አክል ደብር ወበዐመል ኢገብእ ሰድር። አስምዒ፣ አስምዒ እግል አስእለኪ ተበዝሒ ህሌኪ። እንቲ ዛት እተ ለቤት እምበል ጋሸይት እንቲ። ያለ ቤትኪ ሕዘይ ያከ። ኢፈግርኒ ቤቼ ታ። ያ፣ ያ፣ ያ ሃሽም ኮት ከሪደ ሌከ ሱብሓን አላህ ቃድር። ለወለት ሚ ቱ ወዴተከ ከክነ ተአትፋርህ ሌከ። ይባ፣ አነ አትፋርህ ይሌኮ። ላኪን እለ ወለት ቤትነ በዳመት ቤት ሐዳር፣ ቤት መዳግነት እግል ቲዳየት ሐዘለ። ነጃት እንቲ ክምሰሉ ወዴኪ? ወላ ሐቴ ወዴኮ ሓሎ። ጋሾታት ለሓይሶታት፣ ውላድ ዐነ ለፋርሶታት፣ ወላ አቃርብነ ለጸጋዮም እሎም ዳግነ። ሓሎ፣ አዳሕ ልትሐለም ህለ። አውማ ሄኒ ዐይነ ባልዕ። ዐይነ ከፎ ጠየቡክ፣ ሱብሓን አላህ ቃድር ያ እንተ። እትሊ ሳሎን እት አንገሳግስ ኢኮን መትሐላም። ጊስ እት ዐራት አክር ከትሐለም ሕልም እብ ሕልሙ ገብአ ምን ገብእ። ወሐረ እንቲ ዳገንክዮም የይ። ሓሎ፣ ኦል አነ ድጉንት የነ። ያ ጀማዐ አነ እትሐለም ይሌኮኒ። ላኪን እለ ቤት ግረ እዘ ጋሸት ዳገንኩም ምነ ምን ገብእ። አነ ሀሽ ለልብል ሆቴል እሉ እንደ አጀርኮ እቱ እግል አትዮም ቱ እምበል ሐል ረአይ ይሌኮን በስ። በስ ረአይ ይሌኮን። ከረብንስ ደቀ፣ ከረብንስ ደቀ ገዱ ባለ ላቆ ደቀ። ሽፍትኒ ጀለ ጀላሉ። ለፍ በስ ላቱ ልትሃጌ፣ ለዐመል ላኪን ይሀላ። ኪለ በሰል እበት ቤጥል ይመጣል፣ ቤርጎ ግል ሊደ ግል ጋሾታት። ጀለ ጀላል ቅቡለ፣ ላኪን፣ ላኪን ስምዒ ሄይ፣ ስምዒ ነጃት። አወል ሊትቀመደት ይጼነ ሰምዒነ ሌኪ፣ እለ ቤት ዲበ አዋ ጋሾታት ትትዋነን ሰምዒነ ሌኪ፣ ወጋጽኪ ተጠልሚ ዲቦም። ሐሬ ቤት ለጋሻይ ለዐይራ መላኢከት ተሐድራ ልብሎ ጣየቡክ። አብ ሕሴን፣ ለወለት አብርዶ እግላ። አነ ምትወደ እስእለኩም። ጃለ ጃላልከም ወላይ። አም ሕሴን ምን ወደ ሕነ በስ አማውርክ እግል ንነፍዝ። በስ ያኒ ጃሂዚን ህሌነ ያ አሚረ። እተ ሱግ ጌሳው ተአጅሮ። ወጋሾታት ዲብ ልብስ። ጌስ ቤቱ ጌሰ ወመጠዌ። ክምሰዩ ከሓሎ። እተ ጌስት ሃውስ ለተሐዘሌት፣ ያኒ ቤት መፍሩሸት ወምስላመ ሸቃሎ ወደውግሎም ትብለኩም። እሊ ጌሰው ወትገሰው ጌስት ሃውስ ቱ። ወባኩም አብ ሕሴን፣ እሲተቴት ምን ረክቦ። ህደው፣ ሕነ ኖስ ምን እሊ ጋሾታትኩም ነዓርፍ። የ፣ የ፣ ወይ ሀይ ወትገሰይ፣ ትገሰይ ኖስክ ተትሐጥፍ ሌከ ብሕሴን። ወዲ የ ጀማዐት ልኬር ለሲት። ሐረ ስምዒኒ፣ አነ እለ ለትተምነይ ህሌኪ ከምሰል ወዴኮ፣ ቅንእ እበ ግንፍተ እንደ ገእኪ፣ ያኒ ስራይ መሻይክ ወሐካይም እቡ እግል ኢታትዕቢነ። አሜነ ህሌኪ ማሚ። እንዲኮን አነ ያኒ ሐተ ሽምብሬብራ ወገሮበ እንደ ርኤኮም ሕሴ፣ አተ ቤሎሃ፣ ወአነ በድለቼ። ህዳይ ናይር ከምሰል እንወደ በሸግጤ። ቢቀደም። ወሐረም ወጥ፣ ወሐረም ወጥ ዘክ ሐዘ። ግል እሲት ሐልዬ፣ አነ ቤሎ አጸበጥ። እስታይ። ወሐልዬ ሄኒ ባድለት እልነ ለብሰ፣ ምስል መሳኒቱ ሸነን እት ልብል ቤት ነአት። ሸነን፣ ሸነን። የ፣ የ፣ የ። የ። ቤቱ በላለ ወለ ተፈክነ ቀዋጨብክየ። በዲርማ አነ እብል ዐልኮ፣ ያነ አካን እንደ ይምባጽሕ ለቃጽበ ወለበአስ አስተብደም ሕሴን። አነ አግሜክም አለይ። እሲት እበ በደል እንሰርግዐኪ። እሊ ጋሾታት እግሉ ንየት ውደይ አንገሳክሲ ወሰነት ከቤቶም ወክዴሞም እም ሕሴን። ነሲሐ ልላህ ያኒ። ሐይሰት፣ ሐይሰት። መርሐባ በኪተ። ሆሌኪ። አልሐምዱሊላህ። መሰላም። ሱፉር ዐልከ ሙሽ? ሱፉር ዐልከ። አኽባር ምንታይ ቢና ማን? ያክ ኖስ እለ ሰልመ መረ ሹቅልት ዐለት። ሚ ገብአት ሰልመ? እም ዕያልከ እንደ በዴት ምነ መረ ሹቅልት ዐለት። ነብረሃ እንደ ሸቄት ኦሮተ ጌሰት ኢረክበተ። ሐሊበት ጌሰት ኢረክበተ። ወሐዝሐዝ ጌሰት ኢረክበተ። እገራ ተዐበ ወነብረሃ በርደት ከላስ አርወሐተ ፈግረት። መስኪነት ሰልመ፣ እበ ረሕመት ኖስ አነ ከምሰላ ርኤት ይአነ። ከምሰላ ርኤት እንቲኒ። አልሐምዱሊላህ በል ከምሰላ ምን ርኤከ። እለ ሰልመ ኖሱ መብሩከት ወርሒመት ተኢኮ፣ እበ ዐድ መረ ሹቅልት ዐለት። መብሩከት ወርሒመት ተ። ደሐን ሳምዕክ ህሌኮ። ለዐድ ሬክዮ ምን ገብእ አተስሊ በስ። አናዲ ሐሴኮ፣ ተትቀደረኒ ተወዴኮ። ያ ረቢ ስተር ዲበለ ሰልመ። ይቕሬታ፣ ዝደወልኩምሉ ዓሚል ተሌፎኑ ኣጥፊእዎ ኣሎ። እስከ ካልእ መረት እድገሞ የምክን ረቢ ሰክሩ ክፈትሕ። ይቕሬታ፣ ዝደወልኩምሉ ዓሚል ተሌፎኑ እንዴ ገደር ጠፋእቼ አናዲ ሚ ኢደ። መርሐባ፣ መርሐባ፣ ዛህራ ቀደም በሊ። ሰላም ዐለይኩም። ሪሻይ መርሐባ። ዛህራ ይመጣት ዛህራ? ዛህራ? ዛህራ ታያግተለ። ዛህራ እንት ዳንኪያ ማሚ። ወዲብ ሆቴል አጀረት። ወዮ ሰአልናሃ ተሌፎና ዱብ ሀላ። ኢዳገንኩሃ ንግተ አምር። ፈሲለት ምን አዳም እቡ መጸተኒ። እሎም በስ ምስካቦም ሕዘይ እግሎም እቤላ። ስምዒ፣ እሲት እግል ዐድ ትትሀዴ። እለ ቤት ቤቶም ተ እግል ተአምሪ። ገድም ከላስ እለ ታርፈትከ ዐለት። እሲቼ ወሐማቼ ምን ቤት ትዳገኒ? ሪሻይ፣ አነ ኢዳገንኮኒ። እለ ቤት ሰበት ጨበት አዳም ለብዕድ ምስካቡ ሕዘይ እግሉ እቤለን። ሰምዐኒ ሌከ፣ ወእንቲ ላኪን ምጽአነ እቤለን እሰር። ከእግልሚ ቴለሎም ይደሊ? ገጽ አጠለም ክልዮም ከበከና ወደው። ሪሻይ፣ አነ እለ እሲት እኪት ይቤላ፣ ኖሳ ሰበብ ተሐዘ ዲብ ህሌት። አዜ ክበን ኖስና ንሕዘያ። ደሐን፣ ክበን ንሕዘዮም። ሰለመ ለመስትንክር ወዴ፣ አወል ተአበዴ ወሐረ ተሐዜ። ምስለ ቀዳምያም ተሐልፍ ወምስለ ሓርያም ተዐሬ። ንሳል በላሊሱ ወደሚር እኪት ፈሬ። ንሕዘዮም። ደሐን። ሽቁል ናይ ደላለት ላቱ በርደ ተለጀአት ናይ አኽ። ላኪን እለ ፍክረት ለዛህረ አምጽአተ ህሌት ባብ ናይ ሽቁል እግል ትፍታሕ እግልዬቱ። እግል ምን ለአዳም ለምን ብሩር መጽኢ ሰደይት ለሐዜ። ያዕኒ ፍንዱቅ ተአባጽሖ፣ ናይ ሰፈር መንኪነት ገንሕ እግሉ፣ ህግየ ሰበት ኢለአምር ተርጅም እግሉ፣ ከሙስተሽፈ ተአባጽሖ ወናይ ካታት ነሲ። ዋይ! ምን እሎም ላቱ ናይከ ትነሲ ይመስለኒ፣ ናይከ ምን ኢተሐድግ። ሰብ ጣማዕት ዲኮን ያ ግሩጁት መዓቅር እለ አላ ከሪም እላመ ንጀርባ። ጀርበ ሰከይ ምከለ ያ ሼክ ሱቅ። ስማ ሼክ ሱቅ። ዛህረ ወልዓት ይባእካ ነው። ዩሱፍ ፍንድቅ አቴካ። ሪሻይ፣ ሪሻይ አወል፣ ህዳእ ወትገሴ። ሚ ትብል ለከ ደሐንካቱ? ሐር አና ዛህረ ፍንድቅ ሕዘ እዬ ቤለተኒ። ፍንድቅ ክም ረከብኮ እግላ፣ ተለፎና ባሕ ወአካን ብራቁ ያ፣ ሚ ትብል ለከ? ላኪን ያ ሪሻይ፣ አነ በስ እለ ዛህረ እበ ሐሩቀት ለዐለ ሐርቀት ዐለት ምን እለ ደውለትና፣ ደውለት ቅይሪት ግሊ ትግባእ ሸክ ቤሌኮ። እዘም እንተ ሚ ወደ መሰለከ? እተ ወካላት ናይለ ጣኢራት እንደ ጌስካ፣ ዲቡ ትኬት ለቀርጫው እትለ ከማን ዔላት እግሉ ፈትሽ። ይህ ተርጀግኒ፣ ተርጀገ ንዘም ከምኑ፣ ለዓድ አያ ካን ህለው ካኖም ሐብረኒ። ለሰረረተ ሸቁል ከመ ሬካታ ነው። ሸቁል እንዳ ሰአናቱ ማመለ ዲብ ፈናድቅ ወሊታት አቃበልና። ሸቁል ሬከ ምን ገብእ ሪሻ ህዬ ጠዋሊ ሸቀነ። አብሽር። ስማዕ፣ እትሊ ዐድ አይ ምሽክለት ሐስለት ምን ገብእ፣ እት ራስከ ለይወግድ ተአምር። ያ ሪሻይ። ሪሻይ አነ በለ ዐድከ ምን መሻክል ኢልውዕል ወሕነ ክሉ መስኡልየት እግል ተትሐምለና ያ ክም ገብእ ሌከ። ሰልመት ዳገነተ ሰልመት ትትሐመለ ወሐሬ ሸቁል በዲር እት ሓዚ ፍንዱቅ እግል ዘህራ ወእዘ እግል ሓዚ ዘህራ በርዱ ሸቁልቱ አምጽኦም። አሃ ዛህራዬ፣ ቤት ተባጽሓመ ሌነ። አብሽርኪ፣ ኢትሻቀሊ። አዳም በዲር ልትበአስ ወልትዓሬ። ሰልመ ህዬ ለአፍወሃት እንዲኮን፣ እሊ ልበ ጸዕደ ሕብር ሐል ኢትሸሸዕኪ። ሕቼ ተማሚ፣ እግልሚ ክምሰሉ ትብለኒ። ወሕቼ ወእምዬ ሐቆ ኢረዴት ሄኒ፣ አነ እግልሚ ትገጸ በጥር። ደሐን ቲ ዛህራዬ፣ አዳም ብዕድ ጋይስ ሀለ፣ ወሕትኪ ወእምኪ ህዬ ምስልዬ ጸንሐ። እንተ ዘ ላኪን እንደ አቴኪ ምስል ሰልመ ትፋሀመ፣ ተሓይስ ተሐምቅ በለ። ሰኒ፣ ወአናመ ምስልኪ ወአቴኪ ዐልኮ። ላኪን አክፈእኪኒ እንዴ ቤለት ኢትሕረቅ እቼ። አንቲ ጊሲ እዜ ወትፋሀመ ምስለ። ሕቼ ላቱ ይእቤታ። ላኪን ለአዳም ብዕድ ለምስልነ መጽአ እግሉ ሐቆ ይሐዜት፣ አነ ምኖም እግል እትፈንተ ይሐዜኮኒ። እንቲ ላኪን ባረከለ ፊኪ፣ ረቢ ልባርከኪ። ላ፣ ላ፣ ደሐን ቱ። ሚ ወዴኩ እግልኪ ዛህራዬ በስ። መርሐባ ይማ። እተይ። መርሐባ። እተይ እምዬ አነ። መርሐባ። ፋሀመ። ስምዒኒ፣ እንቲ እሲቼ ሐቆ ዳገንኪ ምን ቤቼ፣ አነ ወእንቲ ምስል እግል ንንበር ኢንቀድር እንግራለ። እንቲ ቀወብኪኒ ልትአምሪ። እደል እሲት ምን አተሌ ምስል ሕታ ትለካን አምጽአ። መለይ፣ እሲት ምድር ኢትፈርቅ ወሰማይ ተዐርግ ሰምዐኒ ሌከ፣ ወአነ እሲት ኢዳገንኮ። በስ አነ አዳም ኢትጅምዒ ትልእቤላ። ሰምዒ፣ አካኖም አመርተ ሌክ ኖስክ ዳንክዮም ማሚ። አካኖም ሐብር ይልበክ ሌክ። አነ መውዕለቶም ሰበት አነ ኖስክ አሕዘዮም። ይሀው ይሀው፣ እብ ሰበብዬ ኢትትበእሶ። አነ ዐድ ሰኒ ረከብኮ። ዐድ አቡዬ ክም ኢልከበተውኒ፣ ወለ ዐድ ብዕድ ሄኒ፣ ለእሲት ክም ሸበት ኩለ ዐድ ጌሰ ምንኩም። ስምዒ እስኪ፣ እንቲ ቤትኪ ዲብ ህሌትኪ፣ አግማዕት ክም ኢልግስኪ፣ አ? እየ ልተክፊ ወዴኪ ያለ። አዜ ክሊክን ምን ለቤት ፍገራ። የላ። ሰላሙ ዐለይኩም፣ ሰላሙ ዐለይኩም። ያው ተሐበሮ ሚት አስዋትኩም አፎክና ትወቀለ ያ ጀማዐት አልኬር። ሪሻይ፣ ደሐን ሀሌኩም? ደሐን ይሕና አመሐዳር። እለ አንስ ጸግባም ሹ ታገ ጸንሐ። በስ ከላስ ሪሻይ። አደ ያኒ ሼጣን ዓውዞ ወሰብር ደው ከትገሰው፣ ገሰው። አነ ለቴለ ለናይኩም ኩሉ ትምኔት ዳገመቱ እየ ክበ ማጽኩም ሀሌኮ ዲብለ አከ። አቡዬ ሐዳር፣ እለ ሰልማ ምን ቤቼ ምነ እሲቼ ሐማቼ ወዘማይቼ ዳገነት። አ? ዛህረ ህዬ እየ ግተክፍ እንዴ ትቤ ዲብ ዐድ ዐም ክሜል ለጅአት። አንስ ጸግባ። አዜ ምን ለቤት እብል ባብ ልፍገረ። ልፍገረ ምን ለቤት በስ። አቡዬ ሐዳር፣ እለ እሲት ፈሲለት ምን ጋሻ አቡ መጸተኒ፣ ወአነ ህዬ አካኑ ወመቅደረቱ አለብዬ እቤላ። በስ ተማም፣ ተማም። እሊ መሻክል እሉ ትብል ህሌኪ አወል ኩሉ መሻክል ናይ ኩልናቱ ሰልመ ሰምዒነ ህሌኪ። እንቲ ዘህረ ህዬኒ ፈሲለት ምን አዳም እንደ ትጌልግ ትምጽኢ ዐለ እግልኪኒ ሰምዒነ ህሌኪ። ሕትኪ እንቲ በይንኪ ወከፌኪ ዐልኪ። ሐር ህዬ ለመሻክል ለምን ኩሉ ለአካ ለሕሙም ለሕማም አስክ አካን ዐባይ ባጽሕ ዲቡ እንደ ሐንቴኩም እኩባመ ዐልኩም ቄብረት ተአተልዎ ከትነድዎ። እ? አዘ ለግሩሽ በደል እግል ዕላጁ ወመስከቡ ገብእ፣ እግል ነብረ ወመዋሰላት ናይለ እሎም ተአተልዉ ገብእ ሀለ። እሊ ህዬ ሰኒ ኢኮኒኒ። ሐር ህዬ እንቱ ኖስክ፣ ያኒ እለ ቤት ለዲበ ህሌነ፣ እለ ቤት እለ ምን ኦሮት ወክልኦት ነፈር ወለዐል፣ ያኒ እግል ትትሐደር ኢትቀድር። አቡዬ ሐዳር፣ ሕነ ዓዳትነ እብ ሕበር ነቢር ቱ፣ ወዲብ ዐድነ ለመጽአነ አዳም ኢነአቤን። ዛህራ፣ እንሰር ወኬን አወል ኩሉ ረአሱ ሐተ ኢኮን ሳምዒነ ህሌኪ። እንሰር ያኒ አወል ጭብ ናይ አብያት ሀለ ክምሰል ለእምብል ህሌነ፣ ወብርድ ሀለ ወመሻክል ብዕድመ ሀለ። ሰበት እሊ ለቀድር እት ሆቴል እግል ልስከን ወጅቡ፣ ወለኢቀድር ህዬ አዳሙ እክፍፍ እንደ አበላ እት አዳሙ ለአቴ። ሕነ ሰዋልፍ ከብተ ናይ ጋሸ ብነ፣ ወእሊ ሰዋልፍ እሊ ህዬ እግል ለሀሌ ዋጅብ ምን አልዋጅባት ቱ። ምናተ ገበል ነአምር። አይወ አቡዬ ሐዳር፣ አናመ እለ ተ ለእግለ እቤ። አናመ እለ ተ ለእግለ እቤ። ትም በሊ፣ ኩሉ ሰብኪ ግታምሪ። ሰብር ደ ሰብር፣ ሰብር ደሪሻይ። እንቲ ሰልመ ለአዳም ለብዕድ እስከ ኖሱ ለአምር። እለ ዘህረ ወእመ ወሕተ እግል ትትከቤቶም ዐለ እግልኪ ሰምዒነ ህሌኪ፣ ወለብዕድ ለአዳምመ እብ ገበይ እግል ተፍሂሙ ዐለ እግልኪ። ገጽ እግል ተአጽልሚ ዲቦም ይዐለ እግልኪኒ ኩሉ ረአሱ። እሎም ጀማዐት ያኒ እምበሌኪ መን ቦም? እለ ቤቶም ኢኮን? ሐር እንተ ሪሻይ፣ እትለ እንስከ እንዴ ኢተአፋዝዝ ወዲበን እንዴ ኢትትሓፈን፣ ሒለት ብከ ምን ገብእ፣ እለ ቤትከ ለጨባብ ለህሌት እለ አፍየሕ። አማንኩም ተ አመሐዳር። እለ ላተ ኢፈንኩዋ። አነ ቤት ያፍየሐኮ። ወሰልማመ ህይ ቀለበ ያፍየሐት። አቡዬ ሐዳር፣ አነ አወል በዝሐ ዲቤ ወምርወቼ ነቅሰት ሰምዑኒ ሌኩም ወአዳም እንደ አቤኮ ኢኮን። ለአዳም ለብዕድ ምስካቡ ልሕዜ እቤላ። እንቲ ወሕድኩ እምክ ላኪን መሽክለት አለቡ ትረአሻ ረፈዐክን እቤላ። አሀ ዘህረ እግለ ይቤለኪ። ይኸው መዓለሽ፣ ሕነ ጋሻ እግልነ ቀሊል ቱ። ጀበነቱ እንወደ እግሉ ወሕነ ለነስአናሀ ነስእ ወቀልብነ ኢነአጨብቡ። ደሐን ቱ ደሐን። አወል ያኒ ሰልመ ለህግያኪ ሰኒ ፍህማመ ህሌነ ወበርዱ ያኒ እት ገበይኪመ ዐልኪ እግል ኒበል እንቀድር ሰምዒነ ህሌኪ። አዘ እንቲ ዘህረ ክመ እንቲ ትብይሉ ህሌኪ ኢኮን፣ እንሰር ወኬን ኩሉ ረአሱ ሐተ ኢኮን እብለከ ህሌኮ አነ። ሰምዒነ ህሌኪ። አዳም ያኒ ሕድ እግል ልፍሀም ወሕድ እግል ልስደ ሀላ እግሉ። በዐል ኬን እበ ቅድረቱ እግል በዐል እንሰር ሰኔት እግል ልሕሰብ፣ ወበዐል እንሰርመ ንየቱ እግል ለሓጭር አለቡኒ ኩሉ ረአሱ። ሕሙም እተ ዶሉ እግል ልምጸእ ወለጀማዐት ልእሉ ተሎ ህዬ እግል ልውሐዶ ሀላ እግሎም። አዘ ደሐንቱ ገድም ያዕና ሰናይ ምን ቅሩብ አቅበለ ለሺእ። እንቱም ሕድ ዐፉ ወሕድ ሳምሑ። የሆ አነ ሳምሑኒ። አዘ እንደ ጌስኮ ኖሼ እግል እምጸእ አበንቱ። አባ አዳም ኢኮን ለክን አተበሌና አነ። ጭቤት ተልበስ እሊ ኩሉ አብጸሐተኒ። አቡዬ ሐዳር፣ ባረከለ ፊኩም። ኩሉ ዐደም ፈሀምቱ። አድሕድ ንፍሀም። በስ፣ ህታታ ጣየቡኩም፣ ህታታ። ሐር ህዬ እግል ነአምሮ ለሀለ እነ ሕነ ገጽ ፋይሕ ድራር። አማን።